ክርን ሰእዮብ። ሰላም ዐለይኩም። ሐይሳም መተንስየት ክርን ሰእዮብ ዮም 26 የናይር ሰነት 2024 ጅምዐት ቱ። እግል ዮም ለዳለ አክባር እግል እቅረብ እግልኩም ክሰል ፈርስ አክባር። እቅትጣፍ ኤረትርዪን ላጅኢን እት ትግራይት ልትኬለም ገይስ። ሸዕብየት ነሐር አቶብያ ወመንጠቀትና እት መስለሐታ ትበድሉ። ሐርብ ዐድ ሱዳን ሰእየት ሰላም ለሐግል። ለአቤረት አክባር ሰመጥናኩም ተፋሲል ልተላሌ እግልኩም። እቅትጣፍ ናይላ ምን ኤረትርያ እስክ ትግራይ ለሀርቦ ለህለው ሐዳይስ ኤረትርዪን ላጅኢን እንዴ ልትኬለም ገይስ ክም ሀላ ዔማታት ሐበረው። እሎም ምን ኤረትርያ እንዴ ሀርበው እስክ ትግራይ እግል ልእተው ለጀርቦ ላጅኢን፣ እብ ገበይ ሰማስረ ወመሀርቢን አልበሸር እንዴ አተፈቀው እቶም፣ ነፍሶም እግል ለአተቆ እስክ 10,000 ዶላር እግል ልድፍዖ ልትቀሰቦ ክም ህለው ለትረከበት ሐብሬ ተአፍህም። ለትበህለዮም ማል ለኢዳፍዖ ህዬ እት ዐዛብ ሓሪት እንዴ ትከረው፣ ለመሀርቢን ዲብ ዐቴት እንዴ ለአዘብዎም ወለ ዳፍዕየት ምነ ሰልፍ ለትበህለወ ዝያድ ክምሰል ትትወሰክ እቶም ለትረከበት ሐብሬ ተአክድ። ምነ እትሊ ወቅት እሊ ልትዘበጥ ለሀላ ነጋጊር ሐርብ እግል ልሪሞ ምን ኤረትርያ እስክ ትግራይ ተንክሮ ለህለው ኤረትርዪን፣ ምስላ እት ሊብያ ለህሌት ዐዛብ ለትትመሳሰል ለሓልፎ ክም ህለው፣ እተ ሐልፈ ወሬሕ ዲሰምበር ሕቡራም ክም ዐልነ ልትአመር። ምስላ እተ ሐልፈያ ክልኤ ሰነት እት ትግራይ ለገብአ ሐርብ፣ ኤረትርዪን እት አቅሊም ትግራይ መዓመለት ሰኔት እግል ትሳድፎም ክምሰል ኢቀድሮ እሙር ምንማቱ፣ አስክ እላ ሸዐብ ትግራይ ለሀላ ፈሀም ልትሐሰን ወለሀዲ፣ አስክ ትግራይ እግል ልህረቦ ለለሐዙ ኤረትርዪን ሰልፍ ኩሉ እግል ለአንተብሆ እለ ለትወጅቦም ህሌት ምን ገብእ፣ ለቀደሚሆም እስክ ትግራይ እንዴ ለአቱ ለትጸበጠው ሐዎም ለሳደፈ መሻክል እግል ልፍሀሞ ህሌት እሎም። እብ ፍንቲት፣ አዋልድ ዝያድ ከሳር ማል አርወሐተን እት ብቆት ትትከሬ ክም ህሌት እንዴ አሸረው ለዔማታት፣ እሊ እት ሕዱድ ትግራይ እት ረአስ ለአዜ ለጅኦ ለህለው ኤረትርዪን ገብእ ለሀለ ጀራይም እንዴ ልትሰደድ ገይስ ክም ሀላ ለዔማታት ሐዘረው። ሰሮም እብ ሰምሰረት ተህሪብ አልበሸር ሸቁ ለህለው ተጋሩ፣ ሐሽም ሸዕብየት ለአኩ ለህለው እንዴ አማስላቶም፣ እት ረአስላ ምን ሐርብ እንዴ ፈርሀው ሀርበ ለህለው ኤረትርዪን መርባት ልትፈደው ክም ህለው ለትረከበት ሐብሬ ተአፍህም። ሰማስራ ጠሉቡ ለህለው ማል ምን አምዕል እት አምዕል እንዴ ወስክ ገይስ ክም ህላ፣ ለልጠለብ ማል ለኢዳፍዕ ህዬ ለጀሬ እቶም ብቆት ቀላል ክም ኢኮን ልትሀደግ። ክብድት መንበረት ወለ ኢተአትካርም ሕሩባት፣ ሞት ወዐዛብ ምነን አስክ ድወል ጄራን ለልሀርቦ ኤረትርዪን ሸባባት ምን ወቅት እት ወቅት ዘይዶ ክም ህለው፣ ሐሽም ሸዕብየት እትሊ ወቅት እሊ አስሉብ ከሸት እንዴ ቀየረ፣ እግል ሸዐብ ኤረትርያ ክም አዩዱ ሰላም ካሉ ክም ህለ፣ እሊ አከይ አፍዓል እሊ እግል ልክሀሎ ለኢቀድረው ሸባባት እበ ራትዐት እሎም ለጅኦ ክም ህለው፣ ወመህርቢን አልበሸር ልጁእ ናይለ ሸባባት እት መስለሐቶም እንዴ በደለው ለሐዘው ማል ጠልቦ ክም ህለው እንዴ ልትሐበር ጻንሕ ቱ። ሐሽም ሸዕብየት ምስል አቢ አሕመድ ሐርብ ምንመ ኢወዴ፣ እሊ ፍንጌ ኤረትርያ ወአቶብያ ክሉቅ ለሀላ ለልቡሉ ተኸውፍ ሐርብ፣ እት መስለሐቱ እንዴ በደለዩ፣ እግል ሸዐብ ኤረትርያ ክመ ሐልፈያ ዝያድ 20 ሰነት፣ እት ኢሰላማዊ ሐርብ እግል ለአንብሩ ብርሙጅ ክም ሀላ ተአመረ። አምን ሰላም ወመስኩበት ናይላ እሊ አብይ አሕመድ ቀውደ ለሀላ ኢትዮጵያ እት ሓለት ጠቢዐት እግል ለአቅብል ስኒን ክም ለሐዜ ሙትአክድ ላቱ ሐሽም ሸዕብየት፣ እግል ሸዐብ ኤረትርያ ምን ኢትዮጵያ ሐርብ መጽእ ሀላ እንዴ ቤላ አትፋርሆቱ፣ ለዲብ ዳክል ልትሐዜ ለሀላ ንዛም እዳረት ወተሕሲን መዒሸት እግል ኢለሀሌ እንዴ ቤላ ክምቱ ልትአመር። እብ ሕዱድ እንዴ አሳበባ ምስል ወያኔ ሐርብ ለወዳ ሐሽም ሸዕብየት እግል ሸዐብ ኤረትርያ ዝያድ 20 ሰነት ኢሰላም ወሐርብ እት ልብል ስድት መንበረት እተ ክም ከረዩ፣ አዜመ ለምን አብይ አሕመድ ልትነሸር ለሀለ ደዓያት ሐርብ እት መስለሐቱ እንዴ በደለዩ ክም መእዩዱ እግል ሸዐብ ኤረትርያ እት እስትዕማር ዳክሊ እግል ለንብሩ ብርሙጅ ክም ሀላ እንዴ ልትሐበር ጻንሕ ቱ። ሐሽም ሸዕብየት እግል ሸዐብ ኤረትርያ ዝያድ 30 ሰነት ዕቡድየት ወሐርብ እንዴ ፈርደ እቱ፣ ለበዝሐ ሸዐብ ወክሱሰን ሸባባት ኤረትርያ ናረ ለጀሒም ክምሰል ገብአት እቶም፣ እብ ሬሕ አፍግር ገበይ ልጁእ ክምሰል ትማጠው፣ አዜ ወያኔ ለልብል ለዐለ ለሐን ሰበት አክተመ፣ ሐዳስ ንጋረት ሐርብ ምስል አብይ አሕመድ ዘብጥ ክም ሀላ፣ እሊመ ሐዲስ ሐርብ ሸዐብ ኤረትርያ እግል ለአትፋርህ እቡ ወክመ እት ብዲሩ ሸዐብ እት ዕቡድየት እግል ልንበር ለአሳውሩ ክም ሀላ ልትሀደገ። እት በሐር አልአሕመር ወክሱሰን እብ እትጃህ ቀር አፍሪቅያ እንዴ ልሰደድ ገይስ ለሀለ መሻክል ዐስከርየት፣ ሐሽም ሸዕብየት እት መስለሐቱ እግል ልበድሉ ብዞሕ መሰምስ ልሰመዕ ምኑ ክም ህላ ልትሀደገ። እት ፍንጌ ቅዋት ደዕም ሰሬዕ ወዴሽ ሱዳን ምን አንበታ ሰዕ ወሬሕ ሕሉፍ ለሀላ ሐርብ አድሕድ፣ እብ ሰላም እግል ለአክትም ገብእ ለሀለ ጅህድ ሰእየት ለሀይብ ክም ኢሀላ፣ ወዚረት ተንምየት ነርዌጅ ሐበረተ። ወዚረት አና ቢት ደውለት ነርዌጅ ምስል አሜሪከ ወብሪጣንያ እንዴ ገብአት፣ እት ሱዳን እንትቃል ዲሙቅራጢ እግል ለህሌ ገብእ ለሀለ ሐርብ ደማር እብ ሰላም እግል ለአክትም ጅህድ ዋድያ ክም ህላያ እንዴ አሸረት፣ ለዲብ ጅዳ ገብእ ለዐለ መፋወዳት እትሊ ወቅት እሊ እት ኩሩም ለሀላ ጅህድ ሰላም ጅዙእ ምኑ ክምቱ ሐበረተ። ለወዚረት እንዴ አትሌት፣ ክልኢቶም ዲብ ሱዳን እት ሐርብ ሽሙማም ለህለው መትብእሰት ኖሶም ሰላም ሐቆ ኢቤለው፣ ለመጽእ ተቅይር ክም ይሀላ እንዴ አሸረት፣ እብ ፍንቲት ነርዌጅ ዲብ ሱዳን እንትቃል ዲሞቅራጢ እግል ለህሌ ለትወድዩ ጅህድ ክም ኢተአትካርሙ ወደሐተ። ወዚረት እምቢት ለዲብ ሱዳን ትትርኤ ለህሌት ሓለት ኢሰጀዕኒ ትብል ለህሌት፣ ሱዳን ምን መነዘመት ኢጋድ ዕድውየታ እግል ትጀምድ ክምታ እታ ተሐዝር እቱ ለህሌት ወቅት ቱ። ሱዳን ዕድውየታ ምን ኢጋድ እግል ትጀምድ ክምቱ ተሐብር ለህሌት፣ ሐርብ አድሕድ ሱዳን እግል ለአክትም ተእጅትህድ ለህሌት መነዘመት ኢጋድ፣ ለዲብ ኡጋንዳ ለገብእ እጅትማዕ ዲቡ ቃእድ ደዕም ሰሬዕ መሐመድ ሐምዳን ሕሚቲ እግል ሕደር ክምቱ ሐቆላ ሸርሐቱ። ርኢስ ምጅልስ ስያዳ ጀነራል ዐብደልፈታሕ አልቡርሃን፣ መነዘመት ኢጋድ እት እጅትማዕ ሩአሰእ ድወል ኢጋድ ሕሚቲ እግል ሕደር ሰበት ዐዝመት፣ ሕዱር ሕሚቲ ክም አዝዐለዩ ልትአመር። ዲብ ጅዳ ገብእ ለዐለ ጅህድ ሰላም እትሊ ወቅት እሊ እት ኩሩም ሰበት ሀላ፣ መነዘመት ኢጋድ ጅህድ እግል ትውዴ እትፉቅ ለዐለ ጀነራል ብርሃን፣ መካይድ ናይለ መነዘመት ክም ኢትራይሐ እሉ እንዴ ልትዐግብ ጻንሕ ቱ። ሓይሳም መተንስየት ክርን ሰእዮብ እግል ዮም ድሉይ ዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መትነስየትና ዮም 26 የናይር ሰነት 2024 ጅምዐት ቱ። እትሊ ናይ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ በያን አልሀይአ አልወጠንያ ለመቃወመት ዲክታቶርያ፣ መናሰበት 11 ሰነት ዝክረት 21 የናይር ወዐመልየት ፎርቶ አስመረ። ካልኣይ መውድዕና፣ ወድ ሚን አደም እብ ከብዱ ሌጠ ኢኮን ለነብር ለልብል ወሃም ምክኤል ለአዳለዩ ፍንቱይ መውዱዕ። መታብዐትኩም ወመሻረከትኩም ዲብ እንሴ፣ እብ አወላይ መውድዕና እግል ነአንብት፣ በያን አልሀይአ አልወጠንያ ለመቃወመት ዲክታቶርያ መናሰበት 11 ሰነት ዝክረት 21 የናይር። الهيئة الوطنية الإريترية لمقاومة الدكتاتورية. بيان ذكرى حركة 21 يناير المجيدة. 11 عامًا انقضت على حركة فورتو البطولية التي جسدت آمال وتطلعات شعبنا في مسيرة التغيير لإقامة دولة العدالة والمساواة، دولة تتحقق فيها قيم الإنسانية في ظل غياب أبسط قيم الإنسانية في البلاد. ناضل شعبها لأكثر من ثلاث عقود لنيل الاستقلال. حركة فورتو بثت الروح في نفوس الناس وكسرت حاجز الخوف، وأثبتت لكل متشائم أن في آخر النفق بصيص أمل. على الرغم من مرور أحداثها سريعًا، لكنها غيرت الكثير وكشفت للجميع مدى زيف وهشاشة نظام أسمر الدكتاتوري وزيف ادعائه بوصفه للعملية بأنها ثورة مسلمين في محاولة منه لخلق اصطفاف طائفي، فكشف القناع وفضح طبيعة العصابة الدموية الحاكمة. برغم كل التضحيات التي قدمها الشعب الإريتري البطل طيلة مسيرة النضال، ما زال الظلم مستمرا حتى بعد نيل الاستقلال الذي بذل فيه الغالي والنفيس، حتى أصبحت حياة الشعب الإريتري سلسلة من الظلم التي لا تنتهي، وأصبحنا نعيش في زمن تتبدل فيه الأسماء، والظلم ماثل لا ينفك عن حياتنا. لذلك تناشد الهيئة الوطنية لمقاومة الدكتاتورية كافة الفصائل الإريترية المناهضة للعصابة الحاكمة لتوحيد الجهود ونبذ الفرقة، وكاستمرار لسلسلة الاضطهاد والظلم، ما زالت عملية الاختطاف والإخفاء القسرية المستمرة إلى يومنا هذا، حتى أولئك الذين قتلوا في حروب أفورقيا العبثية في تجراي لم تعلن أسماءهم رغم انتهاء الحرب، ولا غرابة في التهميش الواضح والغياب الكلي لاسم إريتريا عن الأحداث الجارية في حوض البحر الأحمر، والدور المهم الذي قد تلعبه إريتريا بسبب موقعها الاستراتيجي والحيوي في حال وجود حكومة شرعية تسعى لبسط الأمن في المنطقة. ولكن وكما هو معهود منذ وصول عصابة أفورقي لسدة الحكم في أسمرة، أصبحت سمة إريتريا هي الغياب التام عن الأحداث وكأنها في كوكب آخر. كما نشيد بالخطوة المشرفة التي قام بها الشعب الصومالي الشقيق في سبيل الحفاظ على وحدة أراضيه وسيادته من تصدي بطولي لمحاولة حكومة أديس الحصول على منفذ بحري بطرق غير شرعية ومخالفة للأعراف الدولية. وأخيرا وليس آخرا، نكرر دعوتنا إلى كافة قوى المعارضة الإريترية لتوحيد صفوفها والعمل من أجل إخراج البلاد والعباد من مأزق عصابة أفورقي المجرمة وإسقاطها إلى الأبد. المجد والخلود لشهدائنا الأبرار، النصر والعزة للشعب الإريتري. الهيئة الوطنية الإريترية لمقاومة الدكتاتورية، 21 يناير 2024 ميلادي. ክርን ሰእዮብ። ብከብዱ ጥራይ ኣይኮነን ዝነብር። ሰብ ንኸብዱ ጥራይ ኣይኮነን ዝነብር። ክሓስብ ኣለዎ ክግምት ክዝክር። ወድ ሚን አደም እብ ከብዱ ሌጠ ኢኮን ለነብር። ሳዕሪ እንተይበቅሎ እሞ በረኻ። መርሐበ ብኩም ሓይሳም መተንሴት ክርን ሰእዮብ። ምን እሊ ለትሌና ውሃብ ምክኤል ወድ ሚን አደም እብ ከብዱ ሌጠ ኢኮን ለነብር እት ሐንቴ ለትብል አርእስ ለአዳለዩ ፍንቱይ መውዱዕ እግል ንቀድም እግልኩም ቱ፣ መታብዐትኩም እንሴ። ሸክ ዘይትከሎ ባዶ ንልብኻ፣ ዓለም ኣይትግበራ ጥራይ ንበይንኻ፣ ጥራይ ንኸብርኻ። ክትውለድ ከለኻ ብብዙሕ ጸበባ። መርሑም ፈናን እስታዝ አለሚን ዐብደለጢፍ እት መሽዋር ሐያቱ ብዝሕ ሐልየት ለትፈናተ መዓኒ ለቡ ሓሊ ቱ። ሐተ ምና መዓኒ ክቡድ እንዴ ጾረት፣ አስክ ላተ አልባብ ሴምዐታ እንዴ አቆሬት ነብር ልሌት ሕላየት፣ ሰብ ንከብዱ ጥራይ አይኮነን ዝነብር ለትብል ደሚር ብዝሓም ለትቆቅስ ሕላየት ተ። እለ ሕላየት እላ፣ እግለ አማን ደሚር ለቦም፣ አክለ ምድር ረቢ ጸብሐ ለተትሐሶሴ ወጀረስ ሊከ እት እዘን ሴምዐተ ለትዘብጥ ሕላየት ተ። ለሕላየት እግል ክና ኤረትርዪን ሐቴ ምንመ ትበጽሐነ፣ ዝያድ ኩሉ ለደሚሮም እንዴ ቀትለው እት በዐት ሐሰት ነብሮ ለህለው ዶል ሰምዕወ፣ እሚ ገብእ ለገርሶ? ወዲ አዳም ዓሻ ዝሓስብ ዝመክር፣ ቅኑዕ መሲልዎ ብተስፋ ዝሰክር። ወዲ አዳም ዓሻ። አቤ፣ ለመኢዲን ሕክም ዛልም ጋብኣም ለህለው፣ እብ መኢደት ሐሽም ሸዕብየት ለተአመሮ ሰብ መሳሌሕ። አማንታ፣ አዳም እብ ከብዱ ሌጠ ኢኮን ለነብር። ወድ ሚን አደም እግል ልሕሰብ ወልፈክር ህሌት እሉ። እሎም ለመኢዲን እንዴ ትበህለው ለልሰመው መኢዲን ሐሽም ሸዕብየት፣ ብዕድ ፈህም ወተፍኪር ህቶም ለነብሮ እቱ፣ እሎም ለመስል እንዴ ተሐበዐው ለነብሮ እቱ፣ አው ቀርበት ኢቀርበቶም እንዴ ትገልበበው፣ ዲመ ነፍሶም እንዴ ቃሾ ለነብሮ ቶም። አቤ፣ መንበረት አከጃህ ወአከይ ሐበን። እሎም በደል አሕራር እት እንቶም ነብሮ ዕቡድየት እንዴ ሐረው፣ ዲመ ሕኩመትነ እት ልብሎ ለነብሮ፣ እንሶም ወተብዐቶም እት መህረጃናት ናይለ ሐሽም እማሎም ወነሕሮም ለከድሞ፣ እት ወቅት መናሰባት ወእፍትታሕ መህረጃናት ለለሐድሮ ቅያዳት ናይለ ሐሽም እት ገጾም ምን ዝያድ ገዐራ፣ ዝያድ ሳረራ ወውጁድ አስበታ እት ቀደም መናቢቶም እት መሳበከት ለእቱም። ኣንታ ብብዙሕ ምትስፋው ገጾም ዝደበቡ፣ ገሊኦም ሕማም ኣሕዲሮም ተበላሸዉ። እግልሚ፣ ዮም ዲብ ኤረትርያ ወጠንየት እብ እሙር መቃይሰ እንዴ ኢትገብእ፣ እብ መዓይር ሐሽም ሸዕብየት ወመይዲኑ ወጠን ለልትበህል እሊ ሕክም ዛልም ለለአይድ፣ እብ ጀሳሰት ለልትፈረር፣ ክል አርወሐቱ እግል ዕቡድየት ለሰበለያ፣ ሐቅ ወባጥል፣ ሕርየት ወእስትዕማር ለኢፈርግ እብ ከብዱ ሌጠ ለነብር ቱ። መቃብል እሊ ኩሉ ለሐሽም፣ እንቱም እት አወላይት ደረጀት ልትረተቦ ወጠንይን እንቱም እንዴ ቤለዮም፣ ኤረትርያ እግል ልእተው ልሰመሕ እሎም። ዕቡድየት ወጠኒ እግል ትትበሀል ወዕቡድየት ከረም ከረም ኤረትርያ እግል ትእቴ። ስፋራት ሐሽም ሸዕብየት እሎም አንፋር እሎም ዋጅቦም ለአትመመው ወዲብ ኩሉ ነሻጣት ወጠን ለሻርኮ ቶም እንዴ ቤለያም ልሽህዳ እሎም። መኢዲን ሐሽም ሸዕብየት ህዬ እግል እለ ሸሃደት እለ እንዴ ቤለው ቱ ዕቡድየት ሓርያም ለህለው። እሎም ለሐሽም ወጠንይን እንቱም ለልብሎም፣ እታ ሓድረት ሓለት ወጠን እንዴ ቤላ ለለአዳለዩ ሰሚናራት፣ እግል ልሰአሎ ወረአዮም እግል ለህቦ ሰበት ልሰመሕ እሎም፣ ለእብ ነሐሮም ወማሎም ከድመወ ሰበት ኢትከፍዮም፣ ረዪም ለአንጸረት ሲያሰት ሕኩመትነ፣ ዋይዲባት ሕኩመት አሜሪከ ወብዕዳት ድወል ቀርብ አፍሸልቱ ህሌት። ወኤረትርያ እለ እንርእያ ለህሌናታ፣ እትለ ሔሰት ደረጀት ባጽሐት ህሌት። ዳይም ዝክር እግል ሹሀዳና፣ ዐውቴ እግል ገቢል እንዴ ልብሎ ልሰምዖ። ዎሮት ሑር ዲብ እነ እንቱ እግል ልንበር የሐዜ ሐቆ ቤላ፣ መዔሸቱ ክእነ ትገብእ። ለተትፈክር ህዬ ኤረትርያ ናር አልጅሒም እንዴ ገበተቶም፣ ልብ ልጁእ ለበጽሐወን ድወል ቀርብ እብ ሰላም እንዴ ነብሮ እተን፣ በደል ረቢሆም ለሐምዶ ወለራክባመ ለህለው ሰኔት ቀጽሮ፣ ሕኩመት አሜሪካ ወብዕዳት ድወል ቀርብ፣ ሕኩመትና ብዲር አምረቶም ዐለት ዶል ልብሎም፣ ሕንቃቀ ወድዋዳይት ረአስ ሐርብ ትካይድ ለትብል መሰል ጠብቅ እቶም። እት ዕቡድየት ሐሽም ሸዕብየት ለነብሮ ለህለው መእይዲን፣ ዲብ ድወል ገርብ፣ ዲብለ ወጠንነ ለልቡለ ኤረትርያ ለኢረክበው ረክበው እተን። ላኪን፣ እግል ሰኒ ለትወድያ ደረት ጠረ ወእግል እኩይ ለትወድያ ሕመት ከልእ ለትብል መሰልመ፣ ዲብ እሎም ለመስሎ ምስል ተ። ሰሚናራት ሐሽም ሸዕብየት ምን ከደም ናይለ ሐሽም ኩሉ እብ ተአይድ ተምም። ሰአለው ምን ገብእ፣ እት ሐንቴ አጅፋሮም አትያም እት እንቶም፣ ሕኩመትነ ባዲ ምነ ኢኮን፣ እሊ ኢኮን ብዕድ ተአምር። በስ እግል ነአምር ምን ሐዜናቱ፣ ሕነ ዲብ ካርጅ ለእነብር፣ ዋጅብነ ለአትመምነ ወእቦን ደእርድ ለትዛቤነ ብናሁ፣ ሚ ዶል እግል ልትመም ቱ? ለልብል ሰኣል ልሰአሎ ገብኦ። ለለተግነእ በሊስ ላኪን፣ አላሁ ዓለም። እሎም መእይዲን እሎም፣ በሊስመ ምን ኢልትሀየቦም፣ ገብር አምበል ክድመት መንባሁ ብዕድ ሽቅል አለቡ። እት ደንጎበ ለሰሚናር፣ እት መንጠቀትነ ወዐለም እንዴ ናቀሸ፣ ውቁላም ሰብ ስልጠት ፋዬሕ ተውደ ሀበው ቱ ወተመ እንዴ ትበህለ፣ እግል ሄሰት ብዕደት መዋዒድ ገብእ ወፈርትኮ። ሐሽም ሸዕብየት ምን መእይዲኑ ማል እግል ልጃቅፍ መናሰባት፣ አሰር መናሰባት እንዴ ካተረ ሰነት እብ ተማመ እት ሄሳት ለሓልፋ። እብ መናሰበት ተሕሪር ባጼዕ ወዐመልየት ፈንቅል፣ ተሕሪር መዲነት ነቅፈ፣ ናደው እዝ ወተሕሪር መዲነት አፍዐበት፣ 24 ማዮ መህረጃናት እት ልብል ነብር። እግል ተሕሪር ነቅፈ ልግባእ ወተሕሪር አፍዐበት፣ እግል ተሕሪር ባጼዕ ልግባእ ወኤረትርያ እብ ከማላ አርወሐቶም ቤዘ ለገብአት፣ አህዳፎም እሊ እንርእዩ ለህሌነ ሄሳት ሐቆ ገብአ፣ በላሽ ለልብል አለቡ። ለዲብ ቀጠም ገበይ ስጋለት ምስል ደባባቶም ለነደው አብርያ፣ እት ክል ሰነት ዝክረት ሚ ፋኢደት ቡ ለልብልመ አለቡ። ኤረትርያ ናር ልጅሀይ ምን ደገበትቶም ለለጀአው፣ ዲበ ነብሮ እተን ድወል እት ቀደም መናቢቶም፣ ዋጅባት አሜሪከ አፍሸልነ እንዴ ቤለው ለልግዕሮ፣ ዲብ መአሰሳት አሜሪከ ለሸቁ መረተቦም እንዴ ትከበተው ህዬ፣ ምነ በዐል አከይ መዋዲት ለልቡለ አሜሪከ ለጀምዐው ማል እግል መናቢቶም ደሪበት 2 ፊልምየ እንዴ ደፍዐው፣ መዳፍዐት ድድ አሜሪከ ምን ልብሎ፣ እት ቀይቡበት ነብሮ ክም ህለው ሸክ አለበ። ሰሮም ለዕቡድየት እንዴ ሐረው፣ አግብር ሐሽም ሸዕብየት ጋባም ለህለው፣ እሊ ዲብ ኤረትርያ ሐክም ለሀላ ሐሽም ቄትላይ ወምጅርም ክምቱ ነአምር። ላኪን፣ እተ ወጠን መሳልሕ ሰበት ብነ፣ ምን አጅል እሊ መሳልሕነ እንተልዩ ህሌነ ለልብሎመ ሑዳም ኢኮን። መሳልሕ ከደም ሐሽም ሸዕብየት እት ብዙሕ እግል ልሸረሕ ምንመ ቀድር፣ ለበዝሐው መኢዲን ሐሽም ሸዕብየት ምን ኤረትርያ ኩሉ አቃርቦም ክም አፍገረው ሻሁድ ለኢለአትሐዝዩ ሐቃይቅ ቱ። እተ ሐልፈት ሰነት ለዐለ መህረጃን ሳዋ ደማነት ወጠን እት ሐንቴለ ልብል ሸዓር ጋብእ ዐለ። ዲብ እለ ላኪን መኢዲን ሐሽም ሸዕብየት ኩለ አቃርቦም እት ልጁእ ሰበት ነብሮም፣ ገብእ ለሀለ ሕሩባት ለዲብ ዳክል ወጠን ለሀለ ሸዐብ ሌጠ ነድድ እቱ። እግል እሎም ለዕቡድየት እንዴ ሐረው፣ እት እርድ ልጁእ ሸዕብየት ለአይዶ ለህለው ህዬ፣ ለዲብ ኤረትርያ ወድወል ጄራን እብ ሸዕብየት ለገብእ ሐርብ ምን ቅሩብ ወምን ረዪም ኢለዐሬ እቦም። ሰሮም ህዬ፣ መዓረደት ውፋቅ ሰበት ሐግለት ወሐቴ እግል ትውዴ ሰበት ኢትቀድር፣ ምስል ሕኩመትነ ለሐይሰነ እንዴ ቤለው፣ ለእግል ልምጸእ ለለትሐዜ ተቅዪር ምን ብዕዳም ልታከዉ። ሰሮም ህዬ፣ ጸብሕ መሴቶም። ምን አጅል መስለሐቶም፣ ምስል ሐሽም ሸዕብየት እንዴ ዐለው፣ ምን አበረ፣ ዲብ ኤረትርያ ተቅዪር መጽአ ምን ገብእ ለትብል ፈርሀት እንዴ ጸብጠቶም፣ እት መዓረደት ለልትሓበሮ ኢልትሰአኖ። ሰሮም ህዬ፣ እግል ለዓርዶ መጸው ምን ገብእ፣ እት ክልኦት ሀደፍ ሰበት ሸቁ፣ ስተሩነ ለልብሎመ ኢልትሐገሎ። እግልሚ፣ ክልኦት ወጅህ እቡ እግል ልንበሮ ሰበት ሐረው። መአይዲን ሐሽም ሸዕብየት ዶል ከረም ምን ቅሩብ መናቢቶም እግል ልጋንሖ ወዲብ ኤረትርያ ክም ምራዶም እግል ልትዛወሮ ዶል ልትበገሶ፣ ለኻይነት ልቡለ ለዐለው አሜሪከ ዶላራተ እንዴ ረፍዐው አስመረ ለአቱ። እት መጣር አስመረ ልግበእ ወኤረትርያ ክምሰል አተው፣ ወጠንይን አወለይት ደረጀት ክምቶም ለለአትአክድ ኩሉ ወሳይቅ እንዴ ነስአው ኤረትርያ ለአቱ። እሊ ኩሉ ህዬ ምን አጅል ሕዱድ መሳልሕ ለአተዉ ቱ። እት ልጁእ እንዴ ገብአው እግል ኤረትርያ ምን ቀባል ለለዐቁበ እት ዕቡድየት ነብሮ ለህለው መአይዲን ሐሽም ሸዕብየት፣ ወድ ሚን አደም እብ ከብዱ ሌጠ ኢኮን ለነብር፣ እግል ልሕሰብ ወልፈክር ህሌት እሉ ሌጠ እምብሎም። ንከብዱ ጥራይ ኣይኮነን ዝነብር፣ ክሓስብ ኣለዎ ክግምት ከስተውዕል። ሓይሳም መተንሴት ክርን ሰእዮብ። ወሃብ ምክኤል ለአዳለዩ ወድ ሚን አደም እብ ከብዱ ሌጠ ኢኮን ለነብር እት ሐንቴ ለትብል አርእስ ዱሉይ ለዐላ ፍንቱይ መውዱዕ እትላ ታምም ሀላ። መታብዐትኩም ነሐምድ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።